ມາສົ່ງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາຕາມໝົດຕາສຽງຢູ່ຄ່າອໍ. ວັນມື້ໃດຕົກແມ່ນຢູ່ໃນວັນທີ 20 ເດືອນທັນວາ ປີ 2026 ໃນຄ່າແລ ຂ່າວລະອຽດບໍ່ຕາສາມຫົວຂໍ້ຂ່າວໃນເມືອງນອກເມືອງ ເສໄດ້ມາຕາງເຖິງນີ້ພີ່ນ້ອງຜູ້ປັນແຮງເຮົາເຂົາກວ່າຢູ່ຄ່າອໍ. ຫົວຂໍ້ຂ່າວທີໜຶ່ງ ທັບຊຶກມານລາດເຮົາ TNLA ຖອຍອອກປັນທຽງສີ່ວຽງໃນຄາວຕາງໜຶ່ງເດືອນ. ຫົວຂໍ້ຂ່າວທີສອງ ຍ້ອນໂຫດນັບຄົນຍອມລົງແລ ເຮືອນເຢອັນແປດຫຼາຍທີ່ເມືອງຈະປານມີ 9 ລ້ານເຫຼືອໆ. ຫົວຂໍ້ຂ່າວທີສາມ ນາງຍິງໄຕ້ຄົນໜຶ່ງຍາວຕາຍເສໝົກໄວ້ໃນຫ້ອງນ້ຳທີ່ກຽງໃໝ່ ວ່າໃນຄ່າອໍ. ວັນຕາສຸດໃນເຮົາຂ່າວອັນກັນກວ່າຖ່ອມໂຕຍ ຫົວຂໍ້ຂ່າວທີໜຶ່ງ ແຕ້ມຕາງໄວ້ວ່າ ທັບຊຶກມານລາດເຮົາ TNLA ຖອນອອກປັນທຽງສີ່ວຽງໃນຄາວຕາງໜຶ່ງເດືອນ ໃນຈອມກັນຄ່າ. ປາງອຸບໂອ້ກັນໃນເກຂອງເສຊຶກມານ ແລະ ຊຶກປະລອງ TNLA ທີ່ວຽງຄຸນໝິນ ເມືອງເຂ ເມື່ອໃນວັນທີ 12 13 ເດືອນເມ 2026 ນັ້ນ ຝ່າຍທັບຊຶກມານລາດທີ່ TNLA ວ່າໃນຄາວຕາງໜຶ່ງເດືອນໃນ ໄດ້ໄລ່ຖອນຊຶກອອກປັນວຽງອັນທັບຊຶກປົດປ່ອຍເຊື້ອຊາດຕາງ TNLA ເຂົາກຸມກຳໄວ້ນັ້ນທຽງສີ່ວຽງ ວ່າໃນ. ປາງກຸມໃນເກສອງຝ່າຍອັນເມືອງເຂອ່ອນໂຫດຈັດເຮັດນັ້ນ ມີຈຸມຕົວແທນເມືອງເຂຈຸມໜຶ່ງ ແລະ ຜູ້ນຳສູງສຸດ TNLA ກຳພອງ ອີກທັງໂກໂກອູ ອັນໄລ່ຂຶ້ນເປັນຜູ້ກອນຊຶກສູງສຸດໃນທັບຊຶກມານ ທັບນ້ຳ ທັບປາຍລິນ ທັບລົມ ໃນອຳເພີງສັງໃນ ເຊິ່ງໄດ້ຂຶ້ນຮອດເສເປັນມາປາງກຸມປອກກຳ 11 ໃນເຍົາ. ຝ່າຍທັບຊຶກມານໄດ້ປັນຄາວຍາມຕາ TNLA ໃຫ້ຖອນຊຶກອອກໃນຈະວຽງນ້ຳຕຸ ເມືອງຫຼວງ ເມືອງງໍ ແລະ ຕັງນ້ຳຄຳ ອັນຕິດຈັບກັນຕັງແດນດິນ ອັນຊຶກ TNLA ເຂົາຕຶກກຸມກຳໄວ້ນັ້ນ ຕາຄາວຕາງໜຶ່ງເດືອນໃນ ແຫຼ່ງຂ່າວລັດນີ້ດັ່ງໃນ. ກ່ຽວກັບເລື່ອງໃນ ທາງແຕ້ສັ່ງວ່າຢູ່ທີ່ຜູ້ນຳ TNLA ເຂົາອຳຍອມຮັບຂໍ້ຕົກລົງຈອມໜັງຊຶກມານເຂົາຕຸກຍ້ອນໄວ້ ບໍ່ໃນຈຶ່ງ ທັງສອງຝ່າຍຈະມີລອງຫາງແຮນຊຶກໂຕເຍົາ ວ່າໃນ. ແຫຼ່ງຂ່າວທຽງອັນໜຶ່ງກໍລັດວ່າ ເມື່ອອຸບກຸມກັນຕັງທັບຊຶກຈຸມຍຶບກອງກາງອັນມີໄວ້ຈອມແດນດິນເຂນັ້ນ ຝ່າຍທັບຊຶກມານໃນຕື່ນອຸບລອງນາລິນ ໄລ່ມັກໝັ້ນປັນໄວ້ຈອມໜັງເປິງເງົາປຶງເມືອງ 2008 ຕຳວາງໄວ້ນັ້ນເສ ໄລ່ໃຈກັນວ່າ ທີ່ປັນຊຶກ TNLA ກຸມກຳເມືອງໜັງນ້ຳສັນ ແລະ ມານຕົງ ອັນໄລ່ໄວ້ຈອມໜັງເປັນນາລິນພອງງຳຕົວເກົ່າປະລອງນັ້ນໂກຍ ໃນເຍົາ. ກ່ຽວກັບເລື່ອງທັບຊຶກມານຮົບອຸບກັນຕັງ TNLA ນັ້ນ ໄປອອກຂໍ້ປືນເຜົາໄວ້ແລ ຢູ່ທີ່ສື່ຂ່າວເຂົາກໍໄປຈ້າງມັກໝັ້ນໄລ່ເປັນທາງການ ວ່າໃນ. ເມື່ອໜ້າຊຶກມານ ແລະ TNLA ໄດ້ອຸບກຸມກັນນັ້ນ TNLA ແລ້ວຜູ້ຍອມຊຶກອັນ TNLA ກຸມກຳໄວ້ນັ້ນ ປ່ອຍປັນຄືນທີ່ກຽກເມເສຍວ ໃນນັ້ນປະຕັງ ຕູກຽມຈອມຫັນ ມິນມິນທຸນ ຜູ້ກອນທັບກອງ ຄະລາຍາ 101 ອັນຍາດຕິຍອບລາຍມືພ້ອງ TNLA ລໍຕຶກເອົານ້ຳສັນໃນ ໄລ່ຮູ້ຈອມຂ່າວໃນພື້ນທີ່ອອກໄວ້ດັ່ງໃນ. ເມື່ອເດືອນມາດປີໃນ ທັບຊຶກໂອຍລີ ດີໂມແຄຣຕິກ ເຊື້ອຊາດເມືອງມານ ຊຶກເກົາກ້າງ MNDAA ເອົາຊຶກນັບໂຫເຮງມັນເສ ເຂົ້າຊິມເອົາວຽງໂກດຂາຍ ແລະ ປາກປາຍຫາຫຼັກໝູ່ເຈ ອັນເປັນເສັ້ນທາງຫຼວງການຄ້າຂາຍແດນດິນເມືອງເຂເມືອງມານນັ້ນເສ ວຽງອັນຊຶກ TNLA ຕຶກກຸມກຳໄວ້ນັ້ນ ຕໍ່ເຕະກຶດໄວ້ຫົກວຽງໂກຍເຍົາເສ ຍາມດຽວຊ້ຳຝ່າຍຊຶກຕັກໄດ້ໄລ່ຖອຍຖອນອອກທຽງສີ່ວຽງໃນເຍົາ. ເມື່ອນັ້ນໂກຍໜັງເກົ່າອັນຊຶກມານຊິຕຸກຍ້ອນເອົາຄືນຢູ່ນັ້ນ ຕໍ່ເຖິງແດນດິນນ້ຳຄຳນ້ຳຕູ ທັບຊຶກເກົາກ້າງ MNDAA ອັນໂທຊຶກປ້ວນແປນເຂົ້າປັກໄວ້ນັ້ນເສ ມີລອງເອົາການຊຶກ ໜີບຊຶກ TNLA ເຂົ້າໄວ້ຢູ່ໃນຄ່າອໍ. ພ້ອມປາງຕຶກແຜນການຢັນຊຶກ 1027 ນັ້ນ ທັບຊຶກປະລອງ TNLA ຕຶກຊິມເອົາໄວ້ໄລ່ ທີ່ໃນກຳມືຊຶກມານເສກຸມກຳໄວ້ ອັນເປັນວຽງໜອງຂຽວ ກຽກເມ ສີປໍນັ້ນ ຊຶກ TNLA ໄດ້ຄືນປ່ອຍພາຕົກຊຸມປັນຊຶກມານ ຍ້ອນເຂເຂົ້າເກກາງຂັບຂຶງປັນແລ ຊຶກປະລອງ TNLA ໄດ້ຄືນເອົາວຽງເມືອງກຸດ ແລະ ວຽງເມືອງມິດ ມອບອາປັນໃນກຳມືຊຶກມານກຸມກຳພອງງຳກວ່າຄືນ. ຊຶກມານຍຶດເມືອງໃນໄວ້ເສຮົບທົບກັນຕັງຊຶກ TNLA ເຍົາ ໄດ້ຄືນຮົບທົບກັນຕັງທັບຊຶກເກົາກ້າງ MNDAA ທີ່ວຽງຄຸນໝິນ ສຽມກາ ທີ່ໂຮງລືເສົາຈ້າງສອງໂຕ ວຽງລາຊຽວນັ້ນກໍ ສອງຝ່າຍຮົບທົບກັນໜຶ່ງເດືອນແລ້ວສອງປອກໃນຄ່າອໍ. ຕຶກຊິມໃນຫຼາຍໆກວຍ ເພາະວ່າອຳປ້ນໄດ້ເກມການເມືອງ ອັນເຂແລະມານໂຮມກັນວາງແຜນກໍອຳມີລອງທູສັງໜັງເກົາຄ່າເນາະ. ສືບເສໃນເອົາຂ່າວອັນກັນກວ່າຖ່ອມໂຕຍ ຫົວຂໍ້ຂ່າວທີສອງ ແຕ້ມຕາງໄວ້ວ່າ ຍ້ອນໂຫດນັບຄົນຍອມລົງ ແລະ ເຮືອນເຢອັນແປດຫຼາຍທີ່ເມືອງຈະປານມີ 9 ລ້ານເຫຼືອໆ ໃນຈອມກັນຄ່າ. ຍ້ອນເປິງເມືອງຈະປານເກີດລຸກຍອມລົງ ແລະ ໂຫດນັບຄົນອາຍຸໃຫຍ່ມາໄວ ແລະ ໂຫດນັບເຮືອນເຢອັນໄດ້ແປດຫຼາຍໃນຈຶ່ງເມືອງນຳມາເຖິງ 9 ລ້ານເຫຼືອໆ ຈຳ 10 ລ້ານໃນເຍົາ. ຈອມໜັງການທະສາງລອງເຮືອນເຢ ແລະ ທີ່ດິນ ອັນຫ້ອງການຫຼວງການໃນເມືອງ ແລະ ການກັບສືບເມືອງຈະປານເຮັດອອກມານັ້ນ ໂຫດນັບເຮືອນເຢອັນແປດຫຼາຍໄວ້ນັ້ນມີໝອກ 14 ວາກ ໃນເຮືອນເຢທັງໝົດໃນເມືອງຈະປານ ອຳນັ້ນໃນເຈັດເຮືອນນັ້ນ ມີເຮືອນເປົ່າໜຶ່ງເຮືອນໃນຄ່າອໍ. ເງົາຫາກບັນຫາລອງອັນເຮືອນເຢອັນແປດຫຼາຍນຳມາໃນ ຍ້ອນປືລອງຕາງໂຫດນັບຄົນຍອມລົງ ໂຫດນັບຄົນໃນວ່ານອກໜ້າປາງຍອມລົງໄວ້ນັ້ນ ຍ້ອນວ່າຄົນຕາຍນຳເຫຼືອຄົນເກີດ. ລອງຄ້າຍທີ່ຢູ່ເຂົ້າໃນວຽງຫຼວງ ຄົນໜຸ່ມຕັ້ງນຳ ອອກວານນອກໜ້າປາງ ຕາຫາການງານເສ ຄ້າຍກວ່າຢູ່ທີ່ວຽງຫຼວງ ເໝືອນໜັງວຽງໂຕກຽວ. ບັນຫາລອງອຳມວຍ ມື້ພໍ່ແມ່ໄລ່ຕາຍກວ່າຍ້ອນນັ້ນ ລູກຫຼານເຂົາອຳເອົາເຮືອນອັນກຶດໄວ້ນັ້ນ ຍ້ອນອຳມີໃຜທີ່ເອົາອຳມວຍແລ ຍ້ອນຂອນແລກາຍາເຮືອນນຳໜາໃນເຍົາ. ລອງຕຸ້ມເຕີສິ່ງແວດລ້ອມແລໝູ່ເປິງ ຫຼວງປອງ ຊຶ່ງເຮືອນເຢອັນໄລ່ແປດຫຼາຍມາປີຍາວຄາວຫຶງນັ້ນ ອຳກ້ອມກະລູ້ແລ້ວແລ ເຮັດໃຫ້ລອງຫາງດີວຽງຫຼວງລູ້ແລ້ວກວ່າເສຍມກາ ປ່ຽນມາທີ່ອັນໄຟໄໝ້ແລລອງກໍ່ການຮ້າຍ ສ້າງປ່ຽນມາງ່າຍໆລວມໆໃນຄາອໍ. ຕາເດກິລິດບັນຫາລອງໃນຫຼວງປອງ ຊຶ່ງຈະປານ ເຮັດສ້າງປັນໂປຣແກຣມອັນມີກຸມລຸມລະເຮືອນເຢ ອັນເปิ้ນປຽດໄວ້ນັ້ນເສ ປັນຂາດຂາຍປັນກາຄັນເອເສ ບາງທີ່ເຂົາຈັນໃຈຄົນນອກເມືອງແລຄົນໜຸ່ມຄູ່ຜົວເມ ໂດຍລອກລາຍອັນປັນເຮືອນເຢ ເຂົາວ່າໂດຍອຳໄດ້ເສຍເງິນ ຕາຈ້ອຍແຖມໃຫ້ຄົນຂຶ້ນຢູ່ເຊົາໃນພື້ນທີ່ນັ້ນ ວ່າໃນຄາອໍ. ໃນຄາວດັງຫຼາຍໆປີມາໃນ ເຕເລຫັນລອງຂ່າວຫົວນຳຄົນເມືອງຈະປານ ຍອມລົງນຳຕິໆໃນຄາເນາະ. ສືບສະເໜີເຮົາຂ່າວອັນກັນກວ່າຖອມດ້ວຍຫົວຂໍ້ຂ່າວທີສາມ ແຕ້ມຕາງໄວ້ວ່າ ນາງຍິງໄຕ້ຄົນໜຶ່ງຍາວຕາຍເສ ໝົກໄວ້ໃນຫ້ອງນ້ຳ ທີ່ກຽງໃໝ່ໃນຈອມກັນຄາ. ທີ່ວຽງກຽງໃໝ່ເມືອງໄທນັ້ນ ມີນາງຍິງໄຕ້ຄົນໜຶ່ງຍາວປືນເອົາຕາຍເສ ໝົກໄວ້ໃນຫ້ອງນ້ຳທາງພາຍໃນເຍົາ. ເຈົ້າໜ້າທີ່ບໍລິຫານເຈວຽງເມລິມ ລາຕີຜູ້ສື່ຂ່າວ ເມື່ອໃນວັນທີ 18 5 ເດືອນ 2026 ປົນມາໃນວ່າ ຍາມຫົວຄ່ຳໄດ້ຮູ້ວ່າມີຄົນຕາຍໄວ້ໃນຫ້ອງນ້ຳທີ່ເຮືອນຂາດຫຼັງໜຶ່ງ ໃນປອກສັນຜີເຊີໃນແລ ຈັ່ງໄດ້ກວ່າກວດທັດດ້ວຍ ໄດ້ຫັນຍິງຄົນໜຶ່ງອາຍຸໝອກ 50 ປາຍ ເອົານາງງົບທາງພາຍເສ ນັ່ງຕາຍໄວ້ຢູ່ໃນຫ້ອງນ້ຳ. ທີ່ກໍໂຫແລຈອມໂຕຄິງ ມີຮອຍປໍທຸບເສຍມກາ ທີ່ຄໍກໍມີຮອຍໝີບໄວ້. ຄາດລ່າມວ່າໃຈຂາດກວ່າໄດ້ໝອກ 2 ວັນໃນຄາອໍ. ເຈົ້າຂອງຫ້ອງນັ້ນຊື່ຮ້ອງຈາຍສຸ ເປັນຄົນໄຕ ເປັນຊາວໄຕ ຄົນເມືອງມານ. ມັນຈາຍກໍຫາຍຫຼາຍໄວ້ຫຼາຍວັນ ຄົວລຽງແຕ່ອຳໄດ້ເອົາກວ່າປາ. ຄົນໜຸ່ມໄຕ້ຊື່ຮ້ອງຈາຍຂຸຍ ລາຕີບໍລິຫານວ່າ ກ່ອນລູກຕາຍນັ້ນ ເປັນແມ່ເຂົາຊື່ຮ້ອງນາງຄຳອິງ. ເມື່ອວັນທີ 16 ຍາມຫົວຄ່ຳ ແມ່ສືບພົງວ່າມີໂອຍເກາະເອົາລົດເຄື່ອງມາຮັບແລຕີກວ່າຈອມວ່າໃນ. ວາຍເສຍນັ້ນແລ້ວກັບສືບຕິດຕອບອຳໄດ້. ເມື່ອໄດ້ຮູ້ຂ່າວວ່າມີນາງຍິງໄຕ້ຄົນໜຶ່ງຍາປືນເອົາຕາຍໃນແລ ຈັ່ງມາດ້ວຍເສ ແລະຮູ້ວ່າເປັນແມ່ເຂົາ. ແມ່ເຂົາຕັ້ງຈາຍສຸອັນຫາຍໄວ້ນັ້ນເປັນຊູ້ກັນໃນຄາອໍ. ຄົນຢູ່ຮິມກິນຈຳຈາຍສຸນັ້ນລາດວ່າ ຈາຍສຸນັ້ນເຮັດການລຸມລາທີ່ໂຮງຮຽນຫຼັງໜຶ່ງ. ເມື່ອວັນທີ 18 ນັ້ນອຳຫັນມັນກວ່າເຮັດການແລ ຄູສອນມາໄຂມັນທີ່ເຮືອນ ກ້ວຍກາອຳຫັນມັນເສ ມີຄົນຕາຍໄວ້ແລ ຈັ່ງກັບສືບປອງຂ່າວສູ່ເຈົ້າໜ້າທີ່ຕຳຫຼວດເຂົາໃນເຍົາ. ເຈົ້າໜ້າທີ່ເຂົາຜຸຍດ້ວຍກ້ອງວົງຈອນເຍົາ ໄດ້ຫັນຈາຍສຸເອົາລົດເຄື່ອງຕັ້ງມານັ່ງກວ່າທີ່ຫ້ອງມັນຈາຍ. ຄົນຫັນຈອມກໍລາດວ່າຈາຍສຸວ່າມັນເຕີຖີແລ ເຕເມືອຕຶກເຫຼົ້າມານັ່ງໃນເຍົາ. ຈອມໜັງຊັກເສຫຼັກຖານໃນຫ້ອງໃນເຮືອນແລ ອັນມັນຈາຍແລຫາຍຫຼາຍກວ່ານັ້ນເສ ເຈົ້າໜ້າທີ່ຖາງເທີມໄວ້ວ່າ ຈາຍສຸເປັນກໍເຮັດໃຫ້ມານັ່ງໄຫຼຕາຍ. ຄວາມໃນເຖິງມາໃນວັນທີ 19 5 ເດືອນ 2026 ມື້ວານໃນ ທີ່ລຸມຕະຫຼາດອອກລິກໝາຍຍອບມັນຈາຍ. ຄົນອັນຮູ້ຈັກມັນຈາຍແຕ່ລາດວ່າ ຈາຍສຸນັ້ນອາດເຕະປາຍມືຂຶ້ນເມືອງໄຕ້ເຍົາ ວ່າໃນຄາອໍ. ໃນກໍຈະເປັນພີ່ນ້ອງໄຕ້ໜັງກັນຄາແຮມກັນຂຶ້ນຄາເນາະ. ເລື່ອງສຸດມາຂອບໃຈນຳເຖິງພີ່ນ້ອງເຂົາເຈີນເປັນຜູ້ຕຽມຂ່າວແລຜູ້ຖອມຂ່າວເຂົາທັງໝົດທັງເສັງຢູ່ຄາອໍ. ເໝີສູງທັງເສັງຄາ.